ਬਾਹਾਂ ਟੁਕੜੇ ਕਰਾ ਕੇ ਅੱਗ ਵੱਲ ਜਾਂਦਾ ਮੁਸਕੁਰਾ ਰਿਹਾ। ਕਹਿੰਦਾ, ਮੈਂ ਤੈਨੂੰ ਮੁਸਕੁਰਾਉਂਦਾ ਨਹੀਂ ਦੇਖ ਸਕਦਾ, ਮੁਸਕੁਰਾਵਣ ਦੀ ਕੋਈ ਵਜ੍ਹਾ ਹੋਣੀ ਚਾਹੀਦੀ। ਉਹਨੇ ਕਿਹਾ, ਸ਼ੁਕਰ ਹੈ ਤੂੰ ਪਹਿਲੇ ਮੇਰੀ ਗਰਦਨ ਨਹੀਂ ਲਾਈ, ਨਹੀਂ ਤੇ ਮੈਂ ਜਲਦੀ ਚੁੱਪ ਕਰ ਜਾਂਦਾ। ਚਲੋ, ਜਿਤਨੀ ਦੇਰ ਤੱਕ ਟੁਕੀਂਦਾ ਰਿਹਾ ਵਾਂ, ਹੁਜ਼ੂਰ ਦੀ ਖਤਮ ਨਬੂਵਤ ਦੀ ਗੱਲ ਕਰਦਾ ਰਿਹਾ ਕਿ ਜੇ ਸੋਹਣਾ ਮੇਰੇ ਦੁੱਖ ਵਿੱਚ ਰਾਜ਼ੀ, ਅਸੀਂ ਸੁੱਖ ਉਹਨਾਂ ਤੋਂ ਵਾਰੇ। ਦੁੱਖ ਕਬੂਲ ਮੁਹੰਮਦ ਬਖਸ਼ਾ ਤੇ ਰਾਜ਼ੀ ਰਹਿਣ ਪਿਆਰੇ। ਅਗਰ ਵਾਰਿਸ ਸ਼ਾਹ ਦੀ ਜ਼ੁਬਾਨ ਦੇ ਅੰਦਰ ਆਖੀਏ ਤੇ ਬਾਬਾ ਫਰਮਾਂਦਾ, ਜੇਕਰ ਯਾਰ ਦੇ ਨਾਮ ਦਾ ਮਿਲੇ ਤਾਨਾ, ਝੋਲੇ ਪਾ ਲਈਏ, ਥੱਲੇ ਸਟੀਏ ਨਾ। ਜੇਕਰ ਯਾਰ ਦੇ ਨਾਮ ਦੀ ਮਿਲੇ ਸੋਲੀ ਹੋ, ਝੂਟਾ ਲੈ ਲਈਏ, ਪਿਛਾ ਹਟੀਏ ਨਾ। ਤਾਜਦਾਰ ਖਤਮ ਨਬੂਵਤ, ਤਵੱਜੋ ਹੈ? ਇਤਨੀ ਜੀ ਗੱਲ ਹੈ ਕਿ ਗਰਦਨ ਜਦੋਂ ਰੱਖੀ ਹਜ਼ੂਰ ਵਾਸਤੇ ਹੈ ਤੇ ਫਿਰ ਇਹ ਕ੍ਰੈਕ ਡਾਊਨ ਦੀਆਂ ਧਮਕੀਆਂ ਕਾਦੀਆਂ ਨੇ ਬਈ? ਚੱਲਿਆ ਯਾਰ, ਛੋਟੀ ਗੱਲ ਕਰ ਦਿਓ, ਕੋਈ ਵੱਡੀ ਗੱਲ ਕਰੋ। ਉਹ ਬਾਬਾ ਜੀ ਤਸ਼ਰੀਫ ਫਰਮਾ ਸਨ ਤੇ ਵਜ਼ੂ ਫਰਮਾ ਰਹੇ। ਇਹ ਗਾਲਿਬਨ ਡੀ ਚੌਕ ਦੀ ਗੱਲ ਹੈ ਤੇ ਸਾਦ ਬਈ ਆਏ, ਕਹਿੰਦੇ ਨੇ ਜੀ ਫੋਰਸਾਂ ਇਧਰੋਂ ਵੀ ਆ ਗਈਆਂ, ਉਧਰੋਂ ਵੀ ਆ ਗਈਆਂ ਨੇ, ਇਧਰੋਂ ਵੀ ਆ ਗਈਆਂ ਨੇ ਤੇ ਬਸ ਅਨ ਕਰੀਬ ਹਮਲਾ ਕਰਨ ਵਾਲੇ ਨੇ ਤੇ ਮੇਰੇ ਖਿਆਲ ਦੇ ਮੁਤਾਬਿਕ ਇਹਨਾਂ ਦੇ ਇਰਾਦੇ ਬੜੇ ਖਤਰਨਾਕ ਨੇ, ਸ਼ਕਲਾਂ ਬੜੀਆਂ ਵਹਿਸ਼ੀ ਨੇ ਤੇ ਹਮਲਾਵਰ ਹੋਣ ਲੱਗੇ। ਤੇ ਪਤਾ ਅੰਦਾਜ਼ ਕੀ ਸੀ? ਵਜ਼ੂ ਕਰਦੇ ਫਿਰ ਬਸ ਝੱਲੇ, ਇੰਨੀ ਜੀ ਗੱਲ ਓ ਯਾਰ। ਬਾਬਾ ਜੀ ਦੀ, ਮੇਰਾ ਬਾਬਾ ਜੀ ਦੀ, ਮੇਰਾ ਬਾਬਾ ਜੀ ਦੀ, ਮੇਰਾ ਬਾਬਾ ਜੀ ਦੀ। ਇਸਨੀ ਤੇਰੇ ਜਾਨ ਸੋ, ਇਸਨੀ ਤੇਰੇ ਜਾਨ ਸੋ, जब तक सूरज चांद रहेगा, जब तक सूरज चांद रहेगा। لبيك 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 يا رسول الله، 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 لبيك لبيك لبيك. ਤਾਜਦਾਰ ਖਤਮ ਨਬੂਵਤ ਫਰਮਾਨੇ, ਝੱਲਿਆ ਬਸ ਇੰਨੀ ਜੀ ਗੱਲ ਹੈ। ਤੇ ਸਾਦ ਵੀ ਕਹਿੰਦੇ ਨੇ, ਮੈਂ ਮੂੰਹ ਦੇਖਿਆ। ਕਹਿੰਦੇ ਨੇ, ਯਾਰਾ, ਜਦੋਂ ਅਸੀਂ ਆਖਿਆ ਕਿ ਗਰਦਨਾਂ ਹਜ਼ੂਰ ਵਾਸਤੇ ਰੱਖੀਆਂ, ਸਾਈਆਂ ਦੀ ਮਰਜ਼ੀ ਹੈ, ਹੁਣੇ ਲੈ ਲੈਣ, ਕੱਲ ਲੈ ਲੈਣ, ਪਰਸੋਂ ਲੈ ਲੈਣ, ਉਹ ਮਾਲਕਾਂ ਦਾ ਮਾਲ ਹੈ, ਜਦੋਂ ਦਿਲ ਕਰੇ ਸਾਡੇ ਤਰਫੋਂ ਹਾਜ਼ਰੀ। ਐਨੀ ਕੋ ਗੱਲ ਹੋਈ ਤੇ ਸਭ ਪਿੱਛੇ। ਗੱਲ ਸਿਰਫ ਇਤਨੀ ਹੈ ਕਿ ਮਾਲਿਕ ਵੀ ਦੇਖਦੇ ਨੇ ਕਿ ਮੇਰਾ ਨੌਕਰ ਖੜਾ ਹੈ ਕਿ ਨਹੀਂ। ਯਾਰ, ਮਾਲਿਕ ਵੀ ਦੇਖਣਾ ਚਾਹੁੰਦੇ ਨੇ ਕਿ ਮੇਰਾ ਗੁਲਾਮ ਦਾਅਵੇ ਜੋ ਕਰਦਾ ਹੈ, गुलामी ए रसूल में मौत भी कबूल है। ਉਹ ਏਡੀ ਵੱਡੀ ਗੱਲ ਕੀਤੀ ਮੌਤ ਦੀ ਤੇ ਕ੍ਰੈਕ ਡਾਊਨ ਤੇ ਨਿੱਕੀ ਜੀ ਗੱਲ ਹੈ। ਇਹ ਤੇ ਕਿਹੜੀ ਵੱਡੀ ਹੈ? ਇਹ ਕਿਹੜਾ ਪਹਿਲੀ ਦਫਾ ਹੋਇਆ? ਚਾਰ ਦਫਾ ਪਹਿਲੇ ਤਹਿਰੀਕ ਤੇ ਹੋ ਨਹੀਂ ਗਿਆ। ਕਿਹੜੀ ਘਟੀ ਹੈ ਜਿਹੜੀ ਹੁਣ ਘਟਣੀ? ਪਹਿਲੇ ਵੀ ਇਹਦੇ ਨਾਲ ਜੋ ਕੁਝ ਹੋਇਆ ਹੈ, ਇਮਾਨਦਾਰੀ ਨਾਲ ਦੱਸੋ, ਤਹਿਰੀਕ ਵਧੀ ਹੈ ਕਿ ਘਟੀ ਹੈ? ਤੇ ਕੋਈ ਮੇਰੇ ਕਰੀਮ ਆਕਾ ਦੀ ਖਤਮ ਨਬੂਵਤ ਵਾਸਤੇ ਤਕਲੀਫ ਉਠਾਏ ਤੇ ਆਖੇ ਮੇਰਾ ਨੁਕਸਾਨ ਹੋ ਜਾ, ਨਾ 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 ਨਾ। ਕੰਮ ਵਾਲੀ ਤੇ ਜ਼ਿੰਦਗੀ ਹੈ ਹੀ ਉਹ ਜਿਹੜੀ ਹਜ਼ੂਰ ਦੇ ਨਾਵੇਂ ਲੱਗੀ। ਮੁਜਾਹਿਦ ਮਿੱਲਤ ਮੌਲਾਨਾ ਅਬਦੁਲ ਸਤਾਰ ਖਾਨ ਨਿਆਜ਼ੀ ਰਹਿਮਤੁੱਲਾਹ ਤਾਲਾ ਅਲੈਹ, ਆਪ ਨੂੰ ਗਾਲਿਬਨ 6 ਦਿਨ ਤੇ 7 ਰਾਤਾਂ ਜਿਸ ਟਾਈਮ ਉਹ ਮੌਤ ਅਲੀ ਕਾਲ ਕੋਠੜੀ ਉਹਦੇ ਅੰਦਰ ਬੰਦ ਕੀਤਾ ਗਿਆ ਨਾ ਤੇ ਸਜ਼ਾਏ ਮੌਤ ਸੁਣਾ ਦਿੱਤੀ ਗਈ ਤੇ ਫਿਰ ਜਿਸ ਵਕਤ ਸਜ਼ਾ ਮੁਅੱਤਲ ਹੋਈ ਤੇ ਬਾਹਰ ਤਸ਼ਰੀਫ ਲਿਆਏ ਤੇ ਕਿਸੇ ਸਹਾਫੀ ਨੇ ਸਵਾਲ ਕੀਤਾ ਕਿ ਹਾਂ ਜੀ ਜਨਾਬ, ਤੁਹਾਡੀ ਉਮਰ ਕਿਤਨੀ ਹੈ? ਤੇ ਫਰਮਾਉਂਦੇ ਨੇ, 6 ਦਿਨ ਤੇ 7 ਰਾਤਾਂ। ਕਹਿਣ ਲੱਗਿਆ, ਕਿਹੜੀ ਗੱਲ ਹੋਈ, ਮਜ਼ਾਕ ਕਰ ਰਹੇ ਹੋ? ਫਰਮਾਇਆ, ਨਹੀਂ, ਮੈਂ ਜ਼ਿੰਦਗੀ ਸਮਝਦਾ ਹੀ ਉਹਨੂੰ ਆ ਜਿਹੜੀ ਹਜ਼ੂਰ ਦੇ ਨਾਮ ਦੇ ਉੱਤੇ ਖਤਰਾਤ ਵਿੱਚ ਗੁਜ਼ਾਰੀ ਹੈ। ਜ਼ਿੰਦਗੀ ਹੈ ਹੀ ਉਹ, ਬਾਕੀ ਤੇ ਫਿਰ ਜਿਹੜਾ ਨਾ ਜੀ ਉਹ ਸਾਰੇ ਗੁਜ਼ਾਰ ਹੀ ਰਹੇ ਨੇ। ਜ਼ਿੰਦਗੀ ਜੀਣ ਦਾ ਲੁਤਫ ਹੈ ਕਿ ਬੰਦੇ ਦੀ ਜ਼ਿੰਦਗੀ ਹਜ਼ੂਰ ਦੇ ਨਾਮ ਤੇ ਗੁਜ਼ਰੇ। ਸਮਝ ਆਈ ਕਿ ਨਹੀਂ? ਹਾਂ, ਦਲੇਰ ਹੋ ਕੇ ਆਪਣੇ ਘਰ ਤੇ ਲਬੈਕ ਦੇ ਝੰਡੇ ਲਾ ਦਿਓ। ਲਾਓਗੇ ਇਨਸ਼ਾਅੱਲਾ? ਦਰਵਾਜ਼ੇ ਤੇ ਤਾਜਦਾਰ ਖਤਮ ਨਬੂਵਤ ਜ਼ਿੰਦਾਬਾਦ ਦੀਆਂ ਤਖਤੀਆਂ ਲਾ ਦਿਓ, ਤਾਂ ਕਿ ਇੱਥੋਂ ਗੁਜ਼ਰਨ ਵਾਲੇ ਨੂੰ ਪਤਾ ਚਲੇ, ਮਰ ਸਕਦਾ ਹੈ, ਵੋਟ ਵੇਚਣ ਵਾਲਾ ਨਹੀਂ ਹੈ। ਇਹ ਗਰਦਨ ਦੇ ਸਕਦਾ ਹੈ, ਨਜ਼ਰੀਏ ਵੇਚਣ ਵਾਲਾ ਨਹੀਂ ਹੈ। ਇਹ ਹਜ਼ੂਰ ਦੀ ਇੱਜ਼ਤ ਤੇ ਪਹਿਰੇਦਾਰ ਹੈ ਤੇ ਇਹ ਉਹ ਹੈ ਜਿਹੜਾ ਕਹਿੰਦਾ ਹੈ ਕਿ ਸਾਰਾ ਕੁਝ ਬਾਅਦ ਵਿੱਚ, ਹਜ਼ੂਰ ਦੀ ਨਾਮੂਸ ਸਭ ਤੋਂ ਪਹਿਲੇ। ਸਭ ਤੋਂ ਵੱਡਾ ਮਸਲਾ ਹੀ ਤੇ ਉਹਨਾਂ ਨੂੰ ਲਬੈਕ ਤੋਂ ਇਹੀ ਹੈ ਨਾ। ਤੁਸੀਂ ਇਹਨਾਂ ਦੀਆਂ ਧਮਕੀਆਂ ਤੋਂ ਡਰਦੇ ਹੋ, ਨਾ ਤੁਹਾਨੂੰ ਇਹਨਾਂ ਤੋਂ ਕੋਈ ਲਾਲਚ ਹੈ। ਇਕਬਾਲ ਦੀ ਜ਼ੁਬਾਨੀ। सुभान अल्लाह, क्या बात! ਬਾਬਾ ਕਹਿੰਦਾ, इसी खता से इताबे मुलूक है हम पर। ਇਸੇ ਗੱਲ ਦੇ ਉੱਤੇ ਬਾਦਸ਼ਾਹ ਚਿੜੇ ਬੈਠੇ ਨੇ, ਸਾਡੇ ਤੇ ਗੁੱਸਾ ਕੱਢ ਰਹੇ ਨੇ। इसी खता से इताबे मुलूक है हम पर कि जानते हैं माले सिकंदरी क्या है। ਸਾਡੇ ਬਾਬੇ ਨੂੰ ਆ ਕੇ ਆਖਣ ਲੱਗੇ, ਸੀਟਾਂ ਨਹੀਂ ਲੈਣੀਆਂ ਕਿਆ? ਅਸੀਂ ਸੀਟਾਂ ਦੇਣੇ ਆ, ਨੁਮਾਇੰਦਗੀ ਦੇਣੇ ਆ, ਸੂਬੇ ਚ ਕੌਮੀ ਅਸੈਂਬਲੀ, ਸੈਨੇਟ ਚ ਆਓ, ਲੇਕਿਨ ਸਾਡੀ ਮਰਜ਼ੀ ਦੀ ਗੱਲ ਕਰੋ। ਬਾਬਾ ਜੀ ਨੇ ਫਰਮਾਇਆ, ਸੀਟਾਂ ਚਾਹੀਦੀਆਂ, ਪਰ ਦੀਨ ਵੇਚ ਕੇ ਨਹੀਂ ਚਾਹੀਦੀ। ਮਾਲਿਕ ਦੇਣਗੇ ਸੀਟਾਂ, ਅੱਜ ਨਹੀਂ ਕੱਲ ਦੇ ਦੇਣਗੇ, ਲੇਕਿਨ ਦੀਨ ਤੇ ਪਹਿਰਾ ਦੇਵਾਂਗੇ। ਗੱਲ ਜੋ ਬਾਹਰ ਕਰਨੇ ਆ, ਅੰਦਰ ਵੀ ਉਹੀ ਗੱਲ ਕਰਾਂਗੇ। किसे नहीं है तमन्ना सरवरी लेकिन। ਐ ਬਾਬਾ ਜੀ ਤੂੰ ਸੁਣਿਆ ਤੇ ਮੈਂ ਉਦੋਂ ਉਦੋਂ ਦਾ ਇਹ ਅਸ਼ਾਰ ਯਾਦ ਕੀਤੇ, ਪੜੇ ਮੈਂ ਅੱਜ ਕੱਲ ਦੇ, ਲੇਕਿਨ ਬਾਬਾ ਜੀ ਨੇ ਫਰਮਾਇਆ ਕਿ ਮੈਂ ਉਹਨਾਂ ਨੂੰ ਦੱਸਿਆ, किसे नहीं है तमन्ना सरवरी लेकिन, किसे नहीं है तमन्ना सरवरी लेकिन, खुदी की मौत हो जिसमें वो सरवरी क्या है? खुदी की मौत हो जिसमें वो सरवरी क्या है? ਜਨਾਬ ਆਲਾ, ਅਸੀਂ ਇਹੀ ਦੱਸਣਾ ਚਾਹੁੰਦੇ ਹਾਂ, ਅੱਜ ਵੀ ਮੌਕਾ ਹੈ, ਹਜ਼ੂਰ ਦੇ ਦੀਨ ਨਾਲ ਖੜੇ ਹੋ ਜਾਓ। ਖੜੇ ਹੋਵੋਗੇ? ਖੜੇ ਹੋਵੋਗੇ? इंशाअल्लाह। ਹਾਂ, ਕੋਈ ਲੰਦਨ ਦੇ ਭਗੋੜਿਆਂ ਵਾਸਤੇ ਨਿਕਲੇ ਤੇ ਉਹਨੂੰ ਸ਼ਰਮ ਨਾ ਆਵੇ ਤੇ ਉਹ ਫਖਰ ਨਾਲ ਆਖੇ, ਮੈਂ ਉਹਦੇ ਨਾਲ ਖੜਾ। ਕੋਈ ਘੜੀ ਚੋਰਾਂ ਵਾਸਤੇ ਨਿਕਲੇ ਤੇ ਆਖੇ, ਜਨਾਬ, ਮੈਂ ਉਹਨਾਂ ਵਾਸਤੇ ਨਾ ਨਾਲ ਖੜਾ। ਸਾਡਾ ਸਿਰ ਕਿਉਂ ਨੀਵਾਂ ਹੋਵੇ ਬਈ? ਅਸੀਂ ਤੇ ਮੌਲਾ ਹੁਸੈਨ ਦੇ ਨਾਨਾ ਜਾਨ ਵਾਸਤੇ ਖੜਾ। ਕਿਉਂ ਬਈ, ਪਰੇਸ਼ਾਨੀ ਵਾਲੀ ਗੱਲ ਕਰੀ? ਕੋਈ ਬਾਹਰ ਨਹੀਂ, ਅੱਲਾ ਦੀ ਮਿਹਰਬਾਨੀ ਨਾਲ, ਸਰਕਾਰ ਦੇ ਸਦਕੇ ਖੈਰ ਹੀ ਖੈਰ ਹੈ, ਸੱਤੇ ਖੈਰਾਂ ਦੇ। ਔਰ ਮੇਰੀ ਇਹੀ ਗੁਜ਼ਾਰਿਸ਼ ਹੈ, ਇਹ ਜਿਹੜੇ ਛੋਟੇ ਬੱਚੇ ਬੈਠੇ ਨੇ ਖਾਸ ਤੌਰ ਤੇ, ਤੁਸੀਂ ਦਲੇਰੀ ਦੇਣੀ ਹੈ। ਐਸਾ ਕੋਈ ਮਾਮਲਾ ਹੋਵੇ ਨਾ, ਅੱਬੇ ਨੂੰ, ਵੱਡੇ ਭਾਈ ਨੂੰ, ਘਰਾਂ ਨੂੰ ਕਹਿਣਾ, ਖੈਰ ਹੋਸੀ, ਕੁਝ ਨਹੀਂ ਹੋਣਾ, ਇੱਕ ਦਿਨ ਮਰਨਾ ਤੇ ਹੈ, ਕਿਉਂ ਨਾ ਹਜ਼ੂਰ ਦੇ ਨਾਂ ਤੇ ਮਰੀਏ ਯਾਰ। अल जिहाद, अल जिहाद! ਲੱਬੈਕ, ਲੱਬੈਕ! अल जिहाद! ਲੱਬੈਕ, ਲੱਬੈਕ! رسول الله لبيك، لبيك، لبيك يا رسول الله، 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 لبيك۔ ताजदार ख़त्म नबूवत। 20 करोड़ डॉलर ਦੀ ਬਸ ਖਬਰ ਕੀ ਆਈ ਹੈ, ਮੂੰਹ ਚੋਂ ਰਾਲਾਂ ਨਿਕਲ ਆਈ। ਉਹਨਾਂ ਨੇ ਕਿਹਾ ਜੀ, ਬਸ ਕਾਦੀਆਨੀਆਂ ਦੇ ਕੁਫਰਗੜ੍ਹ ਨੂੰ ਤਹਫੁਜ਼ ਦਿਓ ਤੇ ਇਹ ਤੁਹਾਨੂੰ ਮਿਲਣਗੇ। ਇਹ ਇੰਨੇ ਕੋ ਪੈਸਿਆਂ ਪਿੱਛੇ ਪੂਰੇ ਮੁਲਕ 'ਚ ਅਫਰਾ ਤਫਰੀ ਫੈਲਾਉਣ ਦੀ ਕੋਸ਼ਿਸ਼। ਬੱਚਿਓ। ਇਹ ਕੋਈ ਨਵੀਂ ਗੱਲ ਨਹੀਂ, ਇਸ ਤੋਂ ਪਹਿਲੇ ਵੀ ਤੁਸੀਂ ਇਹ ਸਾਰਾ ਕੁਝ ਕਰ ਚੁੱਕੇ ਹੋ। ਸਾਨੂੰ ਹਜ਼ਰਤ ਸੈਯਦਨਾ ਸਿੱਦੀਕ ਅਕਬਰ ਪਾਕ ਨੇ ਇਹ ਚੀਜ਼ ਦੱਸੀ ਹੈ, ਜਿਸ ਤੋਂ ਸਹਾਬਾ ਨੂੰ ਭੇਜ ਰਹੇ ਸਨ। ਉਹਨਾਂ ਫਰਮਾਇਆ ਕਿ ਅਗਰ ਮੈਨੂੰ ਤੇ ਮਦੀਨੇ ਦੀਆਂ ਫਲਾਂ ਫਲਾਂ ਫਲਾਨੀਆਂ ਪਾਕੀਜ਼ਾ ਬੀਬੀਆਂ ਨੂੰ ਮਦੀਨੇ ਦੇ ਦਰਿੰਦੇ ਲੱਤਾਂ ਤੋਂ ਪਕੜ ਕੇ ਜੰਗਲ ਵਿੱਚ ਲੈ ਜਾਣ, ਕੋਈ ਬਾਤ ਨਹੀਂ, ਲਸ਼ਕਰ ਉਸਾਮਾ ਉਵੇਂ ਜਾਏਗਾ ਜਿਵੇਂ ਮੇਰੇ ਪਾਕ ਨਬੀ ਫਰਮਾਇਆ। ਅਸੀਂ ਬਸ ਇਤਨਾ ਜਾਣਦੇ ਹਾਂ, ਤੁਸੀਂ ਜੋ ਮਰਜ਼ੀ ਕਰੋ, ਤੁਹਾਡੀ ਮਰਜ਼ੀ ਨਹੀਂ ਚੱਲਣੀ, ਮਰਜ਼ੀ ਹਜ਼ੂਰ ਦੀ ਚੱਲਣੀ, ਮਰਜ਼ੀ ਮੇਰੇ ਮਾਲਿਕ ਦੀ ਚੱਲਣੀ ਹੈ, ਮੇਰੇ ਰੱਬ ਦੀ ਚੱਲਣੀ। ਤੁਹਾਡੀਆਂ ਮਰਜ਼ੀਆਂ ਨਹੀਂ ਚੱਲਣੀਆਂ, ਮਰਜ਼ੀ ਤੇ ਰੱਬੁਲ ਆਲਮੀਨ ਦੀ ਚੱਲਣੀ। ਇਹ ਮੁਲਕ ਬਣਿਆ ਹੀ ਉਹਨਾਂ ਦੇ ਨਾਂ ਤੇ। पाकिस्तान का मतलब क्या, दस्तूर रियासत क्या होगा? ਏ ਭੱਟੀ, ਚੀਮੇ, ਚੱਠੇ, ਚੌਧਰੀ, ਰਾਜੇ, ਗੁੱਜਰ, ਮਹਿਰ, ਅਰਾਈਂ, ਇਹ ਸਾਰੇ ਜਿਤਨਾ ਕੁਝ, ਸਾਰੀਆਂ ਲੜਾਈਆਂ ਇਸ ਗੱਲ ਤੇ ਮੁੱਕ ਸਕਦੀਆਂ ਨੇ ਕਿ तेरा मेरा रिश्ता क्या, दस्तूर रियासत क्या होगा। ਅਸੀਂ ਸਿਰਫ ਇੰਨੀ ਕੋ ਗੱਲ ਕਰ ਰਹੇ ਹਾਂ, ਹਜ਼ੂਰ ਦੇ ਦੀਨ ਨਾਲ ਖੜੇ ਹੋਵੋ। ਇਹ ਉਹ ਦੀਨ ਹੈ ਜਿਹੜਾ ਸਦਾ ਮਾਰਾ ਨਹੀਂ ਖਵਾਂਦਾ। ਬਿਲਾਲ ਅਗਰ ਦੀਨ ਵਾਸਤੇ ਮਾਰਾਂ ਖਾਂਦਾ ਹੈ ਤੇ ਫਿਰ ਮੱਕੇ ਦੇ ਚੌਧਰੀ, ਮੱਕੇ ਦੇ ਨਵਾਬ, ਸਰਦਾਰ ਸਾਰੇ ਥੱਲੇ ਖੜੇ ਹੁੰਦੇ ਨੇ, ਬਿਲਾਲ ਕਾਬੇ ਦੀ ਛੱਤ ਤੇ ਵੀ ਖੜਾ ਹੁੰਦਾ। सुभान अल्लाह, क्या ਐਵੇਂ ਹੈ ਕਿ ਨਹੀਂ? ਹਾਏ ਹਾਏ, ਜਦੋਂ ਬਿਲਾਲ ਪਾਕ ਨੇ ਅਜ਼ਾਨ ਦਿੱਤੀ ਨਾ, ਤੇ ਉਸ ਵਕਤ ਮੁਸ਼ਰਕੀਨ ਮੱਕਾ ਵਿੱਚੋਂ ਕਿਸੇ ਕਿਹਾ, ਸਾਡੇ ਵੱਡੇ ਅਗਰ ਇਹ ਮੰਜ਼ਰ ਦੇਖ ਲੈਂਦੇ ਕਿ ਕਾਲੇ ਰੰਗ ਦਾ ਨੌਕਰ ਬੇ ਗੁਲਾਮ ਜਿਹੜਾ ਹੈ, ਉਹ ਕਾਬੇ ਦੀ ਛੱਤ ਤੇ ਖੜਾ ਹੈ, ਮੰਜ਼ਰ ਦੇਖ ਕੇ ਕੋੜ ਤੋਂ ਮਰ ਜਾਣਾ ਸੀ ਉਹਨਾਂ ਨੇ। ਤੇ ਫਿਰ ਮੇਰੇ ਕਰੀਮ ਆਕਾ ਦੀ ਜ਼ਾਤ ਹੀ ਤੇ ਹੈ ਜਿਹੜੀ ਮਾੜਿਆਂ ਨੂੰ ਵੀ ਜਨਾਬ ਆਲਾ ਇੱਜ਼ਤਾਂ ਦੇਵਣ ਵਾਲੀ। ਹੁਜ਼ੂਰ ਜਦੋਂ ਤਸ਼ਰੀਫ ਲੈ ਆਏ, ਕਿਸਰਾ ਦੇ ਮਹਲ ਦੇ 14 ਕਿੰਗਰੇ ਗਿਰੇ। ਉਲਮਾ ਤੋਂ ਤੁਸੀਂ ਸੁਣਿਆ ਕਿਉਂ ਬਈ? ਇਹ ਤੇ ਅਸੀਂ ਪੜਿਆ ਹੈ ਤੇ ਸੁਣਿਆ ਹੈ, ਜਦੋਂ ਹੁਜ਼ੂਰ ਆਏ ਜ਼ਾਲਿਮ ਬਾਦਸ਼ਾਹਾਂ ਦੇ ਮਹਲ ਦੇ ਕਿੰਗਰੇ ਗਿਰੇ। ਇਹ ਅਸਾਂ ਕਿਤੇ ਨਹੀਂ ਪੜਿਆ, ਜਦੋਂ ਹੁਜ਼ੂਰ ਆਏ ਕਿਸੇ ਗਰੀਬ ਦੀ ਝੋਂਪੜੀ ਗਿਰੀ, ਕਿਸੇ ਮਾੜੇ ਦਾ ਕੱਚਾ ਘਰ ਗਿਰਿਆ ਹੈ। ਮੇਰੇ ਕਰੀਮ ਆਕਾ ਮਾੜਿਆਂ ਨੂੰ ਉਠਾਣ ਆਏ ਨੇ, ਮੇਰੇ ਕਰੀਮ ਆਕਾ ਮਾੜਿਆਂ ਦੇ ਕਮਾਵਣ ਆਏ। ਇਸੇ ਵਾਸਤੇ ਤੇ ਇੱਕ ਦਰਵੇਸ਼ ਬੋਲਿਆ, ਉਹ ਨੀਵਿਆਂ ਦਾ ਪਰੋਣਾ ਇਹ ਸਾਡਾ ਨਬੀ, ਕੋਠਿਆਂ ਤੇ ਚੜੇ ਦੇਖਦੇ ਰਹਿ ਗਏ, ਗੋਦ ਚੁੱਕਿਆ ਹਲੀਮਾ ਨੇ ਸਰਕਾਰ ਨੂੰ, ਜਿਹਦੀਆਂ ਰਾਵਾਂ ਬੜੇ ਵੇਖਦੇ ਰਹਿ ਗਏ, ਨੀਵਿਆਂ ਦਾ ਪਰੋਣਾ ਇਹ ਸਾਡਾ ਨਬੀ। ताजदार खत्म नबूवत। जिंदाबाद, जिंदाबाद। ਮੈਂ ਤੇ ਪਹਿਲੇ ਵੀ ਕਈ ਵਾਰੀ ਬਿਆਨ ਕਰ ਚੁੱਕਿਆ, ਤਫਸੀਲ ਤੇ ਨਹੀਂ, ਮੈਂ ਇਸ਼ਾਰੇ ਕੇ ਨਾਲ ਨਾਲ ਦੋ ਚਾਰ ਗੱਲਾਂ ਹੋਰ ਤੁਹਾਡੇ ਨਾਲ ਕਰਾਂਗਾ। ਥੱਕੇ ਤੇ ਕੋਈ ਨਹੀਂ? सुभान अल्लाह। ਕਿ ਜਿੰਦੀ ਇੱਜ਼ਤ ਇੱਥੇ ਇਸ ਮੁਆਸ਼ਰੇ 'ਚ ਹੈ, ਸਦਕਾ ਹਜ਼ੂਰ ਦਾ ਹੀ ਹੈ। ਅਗਰ ਰਸੂਲੁੱਲਾਹ ਸੱਲੱਲਾਹੁ ਅਲੈਹਿ ਵਸੱਲਮ ਦਾ ਕੋਈ ਗੁਲਾਮ ਇਹ ਸਮਝਦਾ ਹੈ ਕਿ ਮੇਰੇ ਪਿਓ ਦਾਦੇ ਦੀ ਵਜ੍ਹਾ ਤੋਂ ਮੇਰੀ ਵੈਲਿਊ ਹੈ, ਤੇ ਉਹ ਜ਼ਰਾ ਹੋਸ਼ ਵਿੱਚ ਬਾਹਰ ਆ ਜਾਏ, ਹੋਸ਼ ਵਿੱਚ ਆਏ, ਬੇਹੋਸ਼ੀ ਤੋਂ ਬਾਹਰ ਆ ਜਾਏ। ਉਹਨੂੰ ਅਸੀਂ ਦੱਸਣਾ ਚਾਹੁੰਦੇ ਹਾਂ ਤੇ ਜਨਾਬ ਦੇ ਪਿਓ ਦਾਦੇ ਨੂੰ ਵੀ ਇੱਜ਼ਤ ਹਜ਼ੂਰ ਦੀ ਵਜ੍ਹਾ ਤੋਂ ਮਿਲੀ। बेशक, बेशक। वलिल्लाहिल इज्जत वल रसूलिहि वलिल मोमिनीन। ਇੱਜ਼ਤ ਅੱਲਾਹ ਵਾਸਤੇ, ਅੱਲਾਹ ਦੇ ਰਸੂਲ ਵਾਸਤੇ ਤੇ ਇੱਜ਼ਤ ਈਮਾਨ ਵਾਲਿਆਂ ਵਾਸਤੇ। ਤਵੱਜੋ ਹੈ? सुभान अल्लाह। ਅੱਜ ਕੋਈ ਮਾਂ ਦੀ ਕਦਰ ਕਰੇ ਉਸ ਨਬੀ ਦੀ ਵਜ੍ਹਾ ਤੋਂ ਜਿਨੇ ਫਰਮਾਇਆ, الجنة تحت أقدام الأمهات, ਜੰਨਤ ਮਾਵਾਂ ਦੇ ਕਦਮਾਂ ਦੇ ਥੱਲੇ। ਅੱਜ ਕੋਈ ਧੀਆਂ ਦੀ ਕਦਰ ਕਰੇ ਸਦਕਾ ਮੇਰੇ ਨਬੀ ਦਾ ਜਿਨੇ ਫਰਮਾਇਆ, ਜਿਨੇ ਦੋ ਬੇਟੀਆਂ ਜਾਂ ਦੋ ਭੈਣਾਂ ਦੀ ਪਰਵਰਿਸ਼ ਕੀਤੀ, ਜਿਸ ਵੇਲੇ ਜਨਾਬ ਉਹ ਬੜੀਆਂ ਹੋ ਗਈਆਂ, ਬਾਲਿਗ ਹੋ ਗਈਆਂ, ਉਸ ਵੇਲੇ ਉਹਨਾਂ ਦਾ ਨਿਕਾਹ ਕਰ ਦਿੱਤਾ। ਹਜ਼ੂਰ ਨੇ ਫਰਮਾਇਆ, ਜਿਵੇਂ ਦੋ ਉਂਗਲੀਆਂ ਜੁੜੀਆਂ ਨੇ, ਐਵੇਂ ਮੇਰੇ ਕੰਧੇ ਨਾਲ ਕੰਧਾ ਜੋੜ ਕੇ ਜੰਨਤ ਤੇ ਦਾਖਲ ਹੋਏਗਾ। ਧੀਆਂ ਦੀਆਂ ਇੱਜ਼ਤਾਂ ਉਹਨਾਂ ਦੀ ਵਜ੍ਹਾ ਤੋਂ, ਜਨਾਬ ਆਲਾ, ਬੀਵੀਆਂ ਦੀ ਕਦਰ ਮੇਰੇ ਮੁਸਤਫਾ ਦੀ ਵਜ੍ਹਾ ਤੋਂ, ਭਾਈਆਂ ਦੀ ਕਦਰ ਹਜ਼ੂਰ ਦੀ ਵਜ੍ਹਾ ਤੋਂ, ਮਾੜਿਆਂ ਦੀ ਕਦਰ ਰਸੂਲੁੱਲਾਹ ਦੀ ਵਜ੍ਹਾ ਤੋਂ, ਮਜ਼ਦੂਰਾਂ ਦੀ ਕਦਰ ਹਜ਼ੂਰ ਦੀ ਵਜ੍ਹਾ ਤੋਂ ਕਿ ਮੇਰੇ ਨਬੀ ਨੇ ਫਰਮਾਇਆ, أعط الأجير أجره قبل أن يجف عرقه। ਮਜ਼ਦੂਰ ਦੀ ਮਜ਼ਦੂਰੀ ਪਸੀਨਾ ਸੁੱਕਣ ਤੋਂ ਪਹਿਲੇ ਦੇ ਦਿਆ ਕਰ। ਤਾਜਰ ਦੀ ਇੱਜ਼ਤ ਮੇਰੇ ਨਬੀ ਦੀ ਵਜ੍ਹਾ ਤੋਂ, ਜਿਹਨੇ ਫਰਮਾਇਆ, ਈਮਾਨਦਾਰ ਤਾਜਰ ਕਿਆਮਤ ਵਾਲੇ ਦਿਨ ਨਬੀਆਂ ਨਾਲ ਉਠਾਇਆ ਜਾਏਗਾ। ਐ ਉਲਮਾ ਦੀ ਕਦਰ ਹਜ਼ੂਰ ਦੀ ਵਜ੍ਹਾ ਤੋਂ। ਆਕਾ ਨੇ ਫਰਮਾਇਆ, خيركم من تعلم القرآن وعلمه। ਤੁਹਾਡੇ ਵਿੱਚੋਂ ਚੰਗਾ ਹੋਏ ਜਿਹੜਾ ਕੁਰਾਨ ਪੜ੍ਹੇ ਤੇ ਲੋਕਾਂ ਨੂੰ ਪੜ੍ਹਾਏ। ਲਿਹਾਜ਼ਾ ਜਿਸ ਦੇ ਸਦਕੇ ਇੱਜ਼ਤ ਮਿਲੇ, ਚਾਹੀਦਾ ਹੈ ਉਹਦੀ ਇੱਜ਼ਤ ਤੇ ਪਹਿਰਾ ਵੀ ਦਿੱਤਾ ਜਾਏ। ਧੀਆਂ ਤੇ ਬਾਇਸ ਜ਼ਿੱਲਤ ਹੁੰਦੀਆਂ ਸਨ ਲੋਕਾਂ ਵਾਸਤੇ, ਬੇਟੀਆਂ ਤੇ ਜੰਮਦਿਆਂ ਮਾਰ ਦਿੱਤੀਆਂ ਜਾਂਦੀਆਂ ਸਨ। ਮੈਂ ਲੰਬੇ ਵਾਕਿਏ ਦੀ ਜਾਨਬ ਨਹੀਂ ਜਾ ਰਿਹਾ, ਮੈਂ ਦਾਰਮੀ ਦੀ ਉਹ ਰਿਵਾਇਤ ਪੇਸ਼ ਕਰ ਰਿਹਾ ਹਾਂ, ਜਨਾਬ ਆਲਾ, ਜਿਹਦੇ ਅੰਦਰ ਹੈ ਕਿ ਮੇਰੇ ਰਹਿਮਤ ਲਿਲ ਆਲਮੀਨ ਕਰੀਮ ਨਬੀ ਆਪ ਕੋਲ ਇੱਕ ਸਹਾਬੀ ਆ ਕੇ ਅਰਜ਼ ਕਰਦਾ, ਯਾ ਰਸੂਲ ਅੱਲਾਹ, ਅਸੀਂ ਜ਼ਮਾਨੇ ਜਾਹਿਲੀਅਤ ਦੇ ਅੰਦਰ ਬੁੱਤਾਂ ਦੀ ਪੂਜਾ ਕਰਨ ਵਾਲੇ, ਅਸੀਂ ਜ਼ਮਾਨੇ ਜਾਹਿਲੀਅਤ ਦੇ ਅੰਦਰ ਬੁਰੇ ਅਫਾਲ ਦੇ ਮੁਰਤਕਿਬ ਹੋਵਣ ਵਾਲੇ, ਕਿਆ ਐਸਾ ਹੋ ਸਕਦਾ ਹੈ ਅਸੀਂ ਤੌਬਾ ਕਰੀਏ ਤੇ ਅੱਲਾਹ ਤੌਬਾ ਕਬੂਲ ਫਰਮਾ ਲਵੇ? ਮੇਰੇ ਆਕਾ ਨੇ ਫਰਮਾਇਆ, ਤੁਸੀਂ ਕੀ ਕੀਤਾ ਹੈ? ਉਹਨੇ ਕਹਾਣੀ ਸੁਣਾਈ, ਯਾ ਰਸੂਲ ਅੱਲਾਹ, ਮੇਰੀ ਇੱਕ ਬੇਟੀ ਸੀ, ਜਿਸ ਵੇਲੇ ਮੈਂ ਆਂਦਾ ਸਾਂ, ਦਰਵਾਜ਼ਾ ਖੋਲਦੀ ਸੀ, ਮੈਨੂੰ ਵੇਖ ਕੇ ਬੜੀ ਖੁਸ਼।